नमस्कार दर्शक बंधु आपणकर जदि सिंह राशि होता है तेबे यही भिडटी आपणक पई बहुत अधिक गुरुत्वपूर्ण रही। देखंतु समस्त सिंह राशि लोक माने निहाती भाव जानी रखिबा आवश्यक दे समाज हेउ परिवार हेउ मित्र हुअन्तु आपणक प्रेमिक प्रेमिका हुअन्तु बा आपणक जीवन साथी हुअन्तु समस्ते भावन्ति जे आपणक प्रेम भल पाइबा स्नेह देई किंबा आपणक सहित चालाकी करी धोखा करी इमोशनाली आपणक निज सह जोड़ी रखिले से माने आर्थिक रूप से शारीरिक रूप से एवं मानसिक स्तर रे आपणक ठारू बहुत अधिक फायदा उठाई पारिबे। सेथिपाई समस्त सिंह राशि लोक माने आपण जो वर्तमान दुखित रहुचंती चिंतित रहुचंती मानसिक दुश्चिंता बढ़ी चली आपणक जीवन रे विभिन्न प्रकार जो समस्या गुड़िक रही यार सबुठारु बड़ कारण हेउची आपणक लोक व्यवहार करुछंती आपणक उपरे बोझ लदी दे आपणक ठकी समस्ते आनंद नेउछंती निश्चित रे रहुछंती। देखंतु यह आपणको भल न लागि पारे आपणको खराब लागि पारे किंतु यह हेउची निराट सत्य। भावन्तु एमिति एक समय आसीबो जेबे आपणकर बुद्धि उदय होई जिवो किंबा आपण निज विषय भाविबा आरंभ करिवे तेबे आपणक सहित कौन घटिबो केउ माने आपणक साथी रे रहिबे एही विषय निश्चित थरे भाबी देखंतु गत 4-5 वर्ष हेबो आपणकर धन हानि शरीर हानि मान हानि निजस्व संपत्ति रे हानि किछि ना किछि तो अल्प बहुत आपणक जीवन रे घटी चली किंतु समय बा कालचक्र रे ग्रह गोचर रे एमिति एक विराट परिवर्तन हेबो जहा बदलाइब आपणक जीवन। देखंतु कर्मर न्यायर कर्ता धर्ता शनिदेव हेबाकु जाउछंती बकरी माने ताक चलन रे आसीबो तेढ़ा मोड़ जेतेबेले गोटे साधा सीधा साधारण लोकटी तेढ़ा हो जाए सेतेबेले जो माने मतलबी लोक जो माने स्वार्थी लोक आपणक सह स्वार्थ रे जोड़ी होइथिले से माने आपणक ठारू दूरता बनाइबा आरंभ करती एवं धीरे धीरे आपणक जीवन रे आपण परिवर्तन देखिबा मध्य आरंभ करिवे एवं यही आगामी 138 दिन रे लोक माने आपणक पाद तले आसी पड़िबा पई मध्य बाध्य होई जिवे एवं आपणक यही समय रे ना किछि भी फरक पड़िबो नाही कारण आपण मनस्थ कर सारी जे आपण आउ सहिबे नाही आपणकर केही फायदा उठाई पारिबे नाही जो कारणरू आपणक जीवन रे विराट परिवर्तन आसीबो एवं आपे आपे आपणक जीवन रे एही परिवर्तन गुड़िक देखिबे किंतु एही परिवर्तन केबे हेबो काहेकि लोक आपणको क्षमा मागिबे कौन एमिति घटिबो जहा आपणकर एही परिवर्तन को आनिबो ताहा आपणको आगको डिटेल रे विस्तृत भाव रे बुझाइबी सेतिपई आपण धैर्य धरी बसंतु देखंतु एवं आपणक प्रिय परिजनकर भी जदि सिंह राशि होइथाय तेबे भिडियोटी तांक सहित शेयर करंतु। एबे आसंतु कार्यक्रमटी को आरंभ करिबा किंतु भिडियोटी आरंभ करिबा पूर्वरु जदि आपणकर भी सिंह राशि होइथाय एवं आपण भी ईश्वर को आंतरिक भक्ति एवं विश्वास करंती तेबे भिडियोटी को लाइक करंतु कमेंट बॉक्स रे जय जगन्नाथ जय माँ लक्ष्मी अवश्य लिखि दियंतु ता सहित आम सह जोगाजोग करिबा पई वीडियोर मध्य भाग रे एक व्हाट्सएप नंबर टी दिया जाइछि जो नंबर साहाय्य रे आपण आम सह जोगाजोग करी निजर नूतन कुंडली प्रस्तुत करि परिबे कुंडली विश्लेषण कराई परिबे किंबा आपणकर चाकरी विवाह व्यवसाय प्रेम संपर्क शिक्षा स्वास्थ्य को नहीं किछि समस्या रहिछि ताहार सहजर एवं स्वल्प मूल्य रे समाधान करि परिबे सेतिपई आपण आम सहित वीडियोर शेष पर्यंत जोड़ी होई रुहंतु एवं व्हाट्सएप नंबर माध्यम रे आम सह जोगाजोग करी खूब कम मूल्य रे आपणक समस्यार समाधान करंतु। एबे आसंतु कार्यक्रमटी को आग को बढ़ाइबा एवं जानिबा एही आगामी 138 दिन सतरे आपणक जीवन रे केउ केउ क्षेत्र गुड़िकरे परिवर्तन आनिबो। देखंतु ज्योतिष शास्त्र अनुसार जेतेबेले गोटे पापी ग्रह बकरी होई थाए सेतेबेले तार प्रभावटी बढ़ी जाए माने द्विगुणित मध्य होई जाए थाए एवं गोचर रे आपणकर जे गृह रे विराजमान करिसंती गोटे घर पछकु मध्य तांकर प्रभावटी पड़ी थाए एवं आपणक सिंह राशि अष्टम भाव में जेहेतु शनि विराजमान होइचंती एवं सेठारे बकरी हेबे आपणक सप्तम भाव को मध्य प्रभावित करिवे एवं सप्तम भाव में जेहेतु राहु विराजमान होइचंती
ଶନି ରାହୁଙ୍କର ଏହି ଯୁକ୍ତିଟି ଆପଣଙ୍କ ଜୀବନରେ ଆଣିବ ମହାପରିବର୍ତ୍ତନ ଏବଂ ଆପଣଙ୍କ ଜୀବନରେ କିଛିଟା ବିପରୀତ ପରିସ୍ଥିତିରୁ ଆପଣଙ୍କୁ ବାହାରକୁ କାଢ଼ିବ। ତେବେ ସର୍ବପ୍ରଥମେ ଦେଖନ୍ତୁ, ଆପଣଙ୍କର ଅଷ୍ଟମ ଭାବକୁ ଯେହେତୁ କୁଣ୍ଡଳୀର ଶୁଭ ବୋଲି ମନାଯାଏନି, ଶନିଙ୍କର ଏଠାରେ ବକ୍ରି ହେବାଟି ଆପଣଙ୍କୁ ସ୍ୱାର୍ଥୀ ବନାଇଦେବ। ଆପଣ ନିଜ ବିଷୟରେ ପ୍ରଥମେ ଭାବିବେ, ଅନ୍ୟମାନଙ୍କ ବିଷୟରେ ଦେଶ ସେବା ଆପଣ ପଛରେ କରିବେ। ଆପଣଙ୍କର ଯଦି ପୈତୃକ ସମ୍ପତ୍ତିକୁ ନେଇ କିଛି ଡିସ୍ପ୍ୟୁଟ୍ ଚାଲିଛି, ମନମାଳିନ ମତଭେଦ ରହିଛି, ଆପଣଙ୍କ ପ୍ରାପ୍ୟ ଆପଣଙ୍କୁ ମିଳିପାରୁନି, ଆପଣ ଚୁପ୍ ହୋଇ ରହିବାଟି ସେମାନଙ୍କୁ ବହୁତ ଗୁଡ଼ିଏ ସୁଯୋଗ ଦେଉଛି, ତେବେ ସେହି ସବୁ କ୍ଷେତ୍ରରେ ଆପଣ ପୋଲିସ କୋର୍ଟ କଚେରୀ କେସ୍ କରି ମଧ୍ୟ ଆପଣଙ୍କ ପ୍ରାପ୍ୟ ଆପଣ ହାସଲ କରିବେ। ଏବଂ ତା ସହିତ ଯଦି ଆପଣଙ୍କର ଟଙ୍କା କାହାକୁ ଦେଇଛନ୍ତି କିନ୍ତୁ ଆପଣଙ୍କୁ ସେ ଫେରସ୍ତ କରୁନାହାନ୍ତି, ଆପଣ ମାଗି ମାଗି ଥକିଲେଣି, ଆପଣଙ୍କୁ ମିଳିପାରୁନାହିଁ, ତେବେ ସେହି ସବୁ କ୍ଷେତ୍ରରେ ଆପଣଙ୍କ ଅର୍ଥ ଆପଣ ଆଦାୟ କରିବେ। ଏବଂ ଏହି ଅର୍ଥକୁ କେନ୍ଦ୍ର କରି, ପ୍ରପର୍ଟିକୁ କେନ୍ଦ୍ର କରି, ଆପଣଙ୍କ କର୍ମକ୍ଷେତ୍ରରେ ବିଭିନ୍ନ ଗୁଡ଼ିଏ କାର୍ଯ୍ୟକୁ କେନ୍ଦ୍ର କରି ଆପଣଙ୍କର ବହୁତ ଗୁଡ଼ିଏ ମିତ୍ରମାନେ ମଧ୍ୟ ଆପଣଙ୍କ ଠାରୁ ଦୂରତା ବନାଇବେ। ଏବଂ ଦେଖନ୍ତୁ, ସେହି ମିତ୍ରମାନେ ନିଜ ସ୍ୱାର୍ଥ ପାଇଁ ମଧ୍ୟ ଯୋଡ଼ି ହୋଇଥିଲେ ବୋଲି ଆପଣ ଏହି ସମୟ ମଧ୍ୟରେ ଜାଣିପାରିବେ। ତା ସହିତ ରାହୁ ଯେହେତୁ ସପ୍ତମ ଭାବରେ ଅଛନ୍ତି ଏବଂ ସପ୍ତମ ଭାବର ସ୍ୱାମୀ ହେଉଛନ୍ତି ଶନିଦେବ, ଏହି ସମୟ ମଧ୍ୟରେ ଯଦି ଆପଣଙ୍କ ବୈବାହିକ ଜୀବନରେ ଆପଣ ଅସନ୍ତୁଷ୍ଟ ଥିଲେ କିମ୍ବା ଆପଣଙ୍କର ପୋଲିସ କୋର୍ଟ କଚେରୀ କେସ୍ ଚାଲିଛି କିମ୍ବା କୋର୍ଟରେ କିଛିଟା ଡିଭୋର୍ସ ପାଇଁ ଆପ୍ଲାଏ କରିଛନ୍ତି, ବାରମ୍ବାର ଦୌଡ଼ିବାକୁ ପଡ଼ୁଛି, କେସ୍ ସେଠି ଛିଡ଼ି ପାରୁନାହିଁ, ତେବେ ଏହି ସବୁ କ୍ଷେତ୍ରରେ ମଧ୍ୟ ଆପଣ ସମାଧାନ ପାଇବେ। ଆପଣଙ୍କ ପୋଲିସ କୋର୍ଟ କଚେରୀ କେସ୍ ତୁଟିଯିବ। ଆପଣ ଯଦି ଡିଭୋର୍ସ ଚାହୁଁଛନ୍ତି ତାହା ମଧ୍ୟ ଆପଣଙ୍କର ହୋଇଯିବ। କିନ୍ତୁ ଆପଣଙ୍କ ପାର୍ଟନରସିପ୍ ବ୍ୟବସାୟ ପାଇଁ ଅତି ଉତ୍ତମ ସମୟ ଆସିଛି। ଯଦି ଆପଣ ପାର୍ଟନରସିପ୍ରେ କିଛି କାର୍ଯ୍ୟ କରୁଥିଲେ କିନ୍ତୁ ମାନ୍ଦା ପରିସ୍ଥିତି ଦେଖୁଛନ୍ତି, ଏତେଟା ଲାଭ ମିଳିପାରୁନାହିଁ, ଆପଣ ପାର୍ଟନରସିପ୍ ବ୍ୟବସାୟରେ ଆପଣଙ୍କୁ ପ୍ରଫିଟ୍ ମିଳିପାରୁନି କିମ୍ବା ଆପଣଙ୍କ ପ୍ରାପ୍ୟ ଯେତିକି ଆପଣଙ୍କୁ ମିଳିପାରୁନି, ପାର୍ଟନରଙ୍କ ସହିତ ଏତେଟା ଆପଣଙ୍କର ଭଲ ରିଲେସନ୍ ରହିନାହିଁ, ତେବେ ମଧ୍ୟ ଏହିସବୁ କ୍ଷେତ୍ରରେ ଆପଣଙ୍କୁ ଶୁଭ ଫଳ ପ୍ରାପ୍ତି ହେବ। ସପ୍ତମ ଭାବକୁ ଯେହେତୁ ପାର୍ଟନରସିପ୍ର ଭାବ ବୋଲି କୁହାଯାଏ, ଆପଣଙ୍କ ପାର୍ଟନରସିପ୍ ବ୍ୟବସାୟ, ଆପଣଙ୍କ ଦୈନନ୍ଦିନ ରୋଜଗାରରେ ଆପଣ ନିଶ୍ଚିତ ଭାବରେ ଶୁଭ ଫଳାଫଳ ପ୍ରାପ୍ତି କରିବେ। ଆପଣଙ୍କ ପାଇଁ କ'ଣ ଠିକ୍ ରହିବ ସେହି ନିଷ୍ପତ୍ତି ନେଇ ଆପଣଙ୍କ ରୋଜଗାରରେ ଆପଣ ବୃଦ୍ଧି କରିବେ। ଏବଂ ଆପଣ ଯଦି ନୂତନ ଭାବରେ କିଛି ବ୍ୟବସାୟ ଆରମ୍ଭ କରୁଛନ୍ତି, କିଛି ନୂତନ କାର୍ଯ୍ୟ ଆରମ୍ଭ କରୁଛନ୍ତି, ତେବେ ମଧ୍ୟ ଏହିସବୁ କ୍ଷେତ୍ର ଗୁଡ଼ିକରେ ଭାଗ୍ୟ ଆପଣଙ୍କର ସାଥ ଦେଉଛି। ଏବଂ ଦେଖନ୍ତୁ, ଶୁକ୍ର ଏବଂ କେତୁ ଯେହେତୁ ଆପଣଙ୍କର ଲଗ୍ନ ଭାବରେ ଅଛନ୍ତି, ଆପଣ ଯାହାକୁ ନିଜସ୍ୱ ବୋଲି ଭାବୁଛନ୍ତି, ଆତ୍ମୀୟ ସ୍ୱଜନ ବୋଲି ଭାବୁଛନ୍ତି, ମିତ୍ର ଭାବୁଛନ୍ତି, ସେହି ଲୋକମାନଙ୍କ ପାଇଁ ଆପଣ କିଛି କାଂଶରେ ଅସନ୍ତୁଷ୍ଟ ମଧ୍ୟ ରହିପାରନ୍ତି। ଆପଣଙ୍କର କିଛି ନା କିଛି ଖର୍ଚ୍ଚ ବଢ଼ିଯିବ। କିଛିଟା ଶୁଭ କାର୍ଯ୍ୟରେ ଆପଣଙ୍କର ଖର୍ଚ୍ଚ ହୋଇପାରେ। ଆପଣଙ୍କର ଯଦି ମେଡ଼ିକାଲରେ ପୂର୍ବରୁ ଦୌଡ଼ୁଥିଲେ, ଅର୍ଥ ଖର୍ଚ୍ଚ ହେଉଥିଲା, ବାରମ୍ବାର ଦୌଡ଼ିବାକୁ ପଡ଼ୁଛି, ବହୁତ ଗୁଡ଼ିଏ ଆପଣଙ୍କର ରୋଜଗାରର ଅର୍ଥ ଗୁଡ଼ିକ ଆପଣଙ୍କର ମେଡ଼ିକାଲରେ ସରିଯାଉଛି, ତେବେ ସେହି ସବୁ କ୍ଷେତ୍ରରେ ଭାଗ୍ୟ ଆପଣଙ୍କ ସାଥ ଦେବ। ଆପଣଙ୍କର କିଛି ନା କିଛି ଶୁଭ କାର୍ଯ୍ୟ, ମାଙ୍ଗଳିକ କାର୍ଯ୍ୟ ଅନୁଷ୍ଠିତ ହେବ, ଯେଉଁ କାର୍ଯ୍ୟ ପାଇଁକି ଆପଣଙ୍କୁ କିଛିଟା ଅର୍ଥ ଖର୍ଚ୍ଚ କରିବାକୁ ପଡ଼ିପାରେ, କିନ୍ତୁ ଏହି ଅର୍ଥ ଖର୍ଚ୍ଚଟି ଆପଣଙ୍କୁ ସନ୍ତୁଷ୍ଟି ଦେବ। ଆପଣ କିଛିଟା ନୂତନ କାର୍ଯ୍ୟ ଆରମ୍ଭ କରିପାରନ୍ତି, କିଛିଟା ଜମି, ଭୂମି, ଯାନବାହନ କ୍ରୟ କରିପାରନ୍ତି, ଯେଉଁ କାରଣରୁ ଆପଣଙ୍କର ଅର୍ଥ ଖର୍ଚ୍ଚ ହୋଇପାରେ। ଏବଂ ତା ସହିତ ଦେଖନ୍ତୁ, ଆପଣଙ୍କର ଧନର ଭାବକୁ, ଦ୍ୱିତୀୟ ଭାବକୁ ଶନିଙ୍କର ସପ୍ତମ ଦୃଷ୍ଟି ଥିବାରୁ ଆପଣଙ୍କ ପ୍ରିୟ ପରିଜନ, କୁଟୁମ୍ବଙ୍କ ପ୍ରତି ଆପଣଙ୍କର ସମ୍ପର୍କଟି ଏତେଟା ମଧୁର ରହିବ ନାହିଁ। କିନ୍ତୁ ଆପଣ ଯଦି ସନ୍ତାନ ପାଇଁ ଚେଷ୍ଟା କରୁଥିଲେ, ଆପଣଙ୍କ ସନ୍ତାନ ପ୍ରାପ୍ତି ପାଇଁ ଅତି ଉତ୍ତମ ସମୟ ରହିବ। ଦୀର୍ଘ ଦିନର ଅପେକ୍ଷା ଆପଣଙ୍କର ପୂରଣ ହେବ। ଆପଣଙ୍କର ବଡ଼ ସନ୍ତାନ ପାଇଁ କିମ୍ବା ଆପଣଙ୍କର ପ୍ରଥମ ସନ୍ତାନ ପାଇଁ ଯଦି ଆପଣ ସମସ୍ୟାରେ ଥିଲେ, ଚିନ୍ତିତ ଥିଲେ, ତେବେ ସେହି ସମସ୍ୟା ଗୁଡ଼ିକ ଆପଣଙ୍କର ଦୂର ହୋଇଯିବ। ଦେଖନ୍ତୁ, ଶନିଙ୍କର ଦଶମ ଦୃଷ୍ଟି ଆପଣଙ୍କର ପଞ୍ଚମ ଭାବକୁ ଥିବା କାରଣରୁ ଶିକ୍ଷା କ୍ଷେତ୍ରରେ ଯେଉଁ ବାଧା ଚାଲିଥିଲା ତାହା ଦୂର ହୋଇଯିବ। ଆପଣ ଯଦି ଉଚ୍ଚଶିକ୍ଷା କରିବା ପାଇଁ ବିଦେଶ ଯିବା ପାଇଁ ଚାହୁଁଥିଲେ, ତେବେ ମଧ୍ୟ ଭାଗ୍ୟ ସାଥ ଦେବ। ଦେଖନ୍ତୁ, ପରିବାରର କିଛିଟା ସ୍ଥିତିକୁ ନେଇ, ଆପଣଙ୍କର ଆର୍ଥିକ ସ୍ଥିତିକୁ ନେଇ, ଇମୋସନାଲ୍ କନେକ୍ସନ୍ ପାଇଁ ଆପଣ ଯେଉଁ ଘରଠାରୁ ଦୂରକୁ ଯାଇପାରୁନଥିଲେ, ଏବେ ବର୍ତ୍ତମାନ ଆପଣ ଘରଠାରୁ ଦୂରକୁ ଯିବେ। ଆପଣ ଅଧିକରୁ ଅଧିକ ଅର୍ଥ ରୋଜଗାର କରିବେ, ସେହି ଦିଗ ପ୍ରତି ଆପଣ ଚିନ୍ତା କରିବେ। ଏବଂ ସବୁଠାରୁ ବଡ଼ କଥା ହେଉଛି, ଯଦି ଆପଣ ପ୍ରେମ ସମ୍ପର୍କରେ ଥିଲେ ଏବଂ ଆପଣଙ୍କ ସମ୍ପର୍କରେ ଲାଗୁଥିଲା କି ଆପଣଙ୍କର ଫାଇଦା ଉଠାଯାଉଛି, ଆପଣଙ୍କ ସହିତ କିଛି ଚିଟିଂ ହେଉଛି, ତେବେ ସେହି ସମ୍ପର୍କ ଗୁଡ଼ିକ ମଧ୍ୟ ଏହି ଆଗାମୀ 138 ଦିନ ମଧ୍ୟରେ ଭାଙ୍ଗିଯିବାର ମଧ୍ୟ ବହୁତ ଅଧିକ ସମ୍ଭାବନା ଅଛି। ଏବଂ ଦେଖନ୍ତୁ, ଯଦି ଆପଣ ପ୍ରପର୍ଟି ସମ୍ବନ୍ଧିତ କିଛି ଡିଲିଂ କରିବା ପାଇଁ ଚାହୁଁଥିଲେ, ତେବେ ଆପଣଙ୍କ ଭାଗ୍ୟ ଆପଣଙ୍କ ସାଥ ଦେବ। ଏବଂ ତା ସହିତ ଆପଣଙ୍କର ଭାଗ୍ୟାଧିପତି ମଙ୍ଗଳ ଯେତେବେଳେ ଆପଣଙ୍କ ଲଗ୍ନର ଭାବକୁ ଆସିବେ, ଆପଣଙ୍କର ଭାଗ୍ୟ ଭରସାରେ ଆପଣ ଯେକୌଣସି କାର୍ଯ୍ୟ କରିବେ ଆପଣଙ୍କ ପାଇଁ ଅତି ଉତ୍ତମ ରହିବ। କିନ୍ତୁ ଯେହେତୁ ଶନିଙ୍କର ଅଢ଼େଇଟି ଚାଲିଛି, ଶନି ଆପଣଙ୍କ ଅଷ୍ଟମ ଭାବରେ ଅଛନ୍ତି, ଆପଣଙ୍କୁ ବିଭିନ୍ନ ପ୍ରକାର ସମସ୍ୟା ମିଳୁଛି। ବିଶେଷ ଭାବରେ ଆପଣଙ୍କର ଗାଣ୍ଠୁ ଗଣ୍ଠି ଅସ୍ଥିଗତ ସମସ୍ୟା,
पेट समस्या आपणकर बहुत अधिक देखा देउछि किंतु एही समय मध्य आपणक खाद्य पानी को आपनको तो बहुत अधिक दृष्टि देबाक पड़ियो ध्यान देबाक पड़िबो नचेत स्वास्थ्य समस्या आपणकर बढ़ी पारे सब परे देखंतु अशुभत्व को दूर करी शुभाशुभ फल वृद्धि करबा पई आपण प्रत्येक दिन सूर्य को प्रातः समय जल अर्पण करंतु संध्या समय आपण शनिकर बीज मंत्र 108 थर पाठ करंतु गुरुंकर बीज मंत्र जप करंतु मंगलवार शनिवार दिन हनुमान मंदिर रे सिंदूर एवं चमेली तेल अर्पण करंतु किछिटा लडू भोग करी सेठारे वितरण करि दियंतु किंबा गरीब लोक मानकु आपण शनिवार दिन किछिटा कला डाली हेउ कला राशि हेउ कला वस्त्र हेउ आपण जदि दान करि दियंती आपणक पई अति उत्तम रहिबो। जदि आपणकर सिंह राशि होइथाय वीडियोटी किभଳି लागिला कमेंट बॉक्स रे लिखि जणांतु। जदि आपणक प्रियजनकर सिंह राशि होइथाय तबे वीडियोटी तांका सहित शेयर करंतु।